መርሐባ ብኩም ወደለ ዲብ ሀሌኩም ቃድረት ሰላመትነ ከብቶ ሓይሳም ወሓይሳት መተቅብለት ለተሌ በርናምጅ ቴራብ ቱ። እትሊ ናይ ዮም በርናምጅ ቴራብ ፈናን ወቄድራይ አለተ ሙሲቃ ፈናን አለሚን ሐሰበላ ኑር እግል ንትናወል ቱ። ፈናን አለሚን ሐሰበላ ኑር ዲብ ሰነት 1966 ዲብ ከረን ወለዳ ወዲብ ሱዳን ሄኒ ዐባ። ሐቆሁ እባ ለዐላ ወክድ ወቴለል ናይ እስትዕማር ዲብ ሰነት 1977 ሄኒ ዲበ ወክድ ለዐላ ፍራቅ ዓዳት ጽባሕ እንዴ ገብአ፣ እተ ወክድ ለህይ ምስል ፍርቀት እንዴ ከምከመ፣ እስክ ለዐለዩ ወክድ አውመ ለተሐደደ ወክድ ምስል አላት ሙዚቃ ለነብር ምላሕን ክምሰሉመ ሔልያይ ወቄድራይ አለት ቱ። ከእትሊ ናይ ዮም በርናምጅ ቴራብ እግል ተጠውራት አላት ሙሲቀት ለገብእ ክምሰሉመ ተጃርቡ ዲብ ክሱስ አለት ሙዚቃ እግል ለአትላውረና አውመ እግል ለአትሃጅከና ምስልና ዲብ ስቱድዮ ሀላ። እብ ስም ኩሎም መተቅብለት ሄኒ ወእብ ስም ኩሎም በርናምጅ መተንሴት ወመተቅብለት በርናምጅ ቴራብ ፈናን አለሚን ሐሰበላ ኑር እግል ሐምደከ ፈቴ። ከሰልፍ አሰናይ ደሐን መጸከ። አሰናይ ደሐን ጸንሐከ ዐብዱ። ግሩም ክምሰል መእተይ እግል ልግባእ እግልና ከልፍየትከ ዲብ ሙሲቀት እባ እግል ነአስተብዴ ምን አወል። ወላሂ ሙሲቀት አወል እግል ሐምደከ ፈተ ሰልፍ ወሰላም እግል ኩልኩም። ሰኒ ማስያም እብል። ሙሲቀት እብ አናሺድ አንበትኳ ሰልፍ ዲብ ሐያቼ እንደ አነብት አና። ቀደም ጽባሕ ዲብ ሱዳን እንደ ህሌኮ ክእኒ ጀምዕያት አደብየ ለልቡለ ዐላ። ምን ፈስል ራብዕ ክእኒ ገብእ። ወግራሁ ዲብ ጽባሕ ብሸክል ናይ አናሺድ ወቡቱ ሽወየ ርሕየ ለጠወርኩሁ። ላኪን ብዙሕ በይኔ ክእኒ እንደ አንበትኩ ሓሊ አና ሰልፍ ዲብ ሐያቼ ያኒ ምስል መጅሙዓት ዐልነ ዲብ። ግሩም። ሰልፍ በአለት ሙሲቀ ተስተብዴ ዲብ ህሌከ፣ እብ ሱ አለት ሙሲቀ ተስተብዴከ ወከልፍየትከ ዲባመ ዐለት? አነ ሰልፍ ጊታር እበ አስተብዴኮ። ያኒ እታተ ለአስተብዴኮ እባ ወምነ ይሐለፍኮ ዲበ በጠርኮ ዲበ ጊታርዬ። ሐቆ ጽባሕ አነ ሱርየ ጌስኮ። ዲብ ሱርያ ኡስታዝ ዶክቶር ከራር ሓምድ እድሪስ ዐዋቴ፣ ወልዱ እግል ሸሂድ ሓምድ እድሪስ ዐዋቴ፣ ህቱቱ ጊታሪስት ናይ ፍርቀት ዐዋቴ ለዐለ። ፈቡ አወል መረት ለጊታር ዲቡ ረከብኮ አነ ዲብ አተሓድ፣ ዲብ ናይ ጠለበት፣ ወምስሉ፣ አልሙሂም እንደ ተማትም ወእሊ ተዐለምኮ ምነ ሽወየ። ፈበስ እሕሳስ ዐለ እግልዬ ወብዙሕ እትገሰ ዲብ ዐልኮ፣ ያኒ ወክድ ብዙሕ ነስእ ምንዬ ዐለት። ግራሁ አልቃሂረ ዶል መጸኮ፣ ዲብ አልቃሂረ ኡስታዝ ሰለሞን ልቡሉ፣ ዲብ ሱዳን ደርስ ዐለ፣ እግል እጃዘት መጸ ዲብ አልቃሂረ ምስል መጅሙዓት፣ ምስሎም ለደርስ ዐለ ጠለበት ወድን ቶም። ህቱ የኒ ሰለስ ሸሀር ክእኒ ከለ ዲብ አልቃሂረ። ፈዲበ ሰለስ ሸሀር ምኑ ይትፈንቴኮን አነ። ህቱ የኒ ዝያደ ወሰኬኒ ዲበ ለዐለ እግልዬ። ወግራሁ ኖሼ እንደ ምትብሉ እንደ ወደ ርሕየ እንደ ጠውር ወክእኒ ጌሰት ምስልዬ ለሐካየት። አልሐምዱሊላህ። ግሩም። ሰልፍ ሙዚቃት ክማ እግላ ቤልከ ለጊታር ቱ እበ አስተብዴኮ ትብል ዐልከ፣ ቀደሙ ምስላ ለአጻበጠዩ ሻም፣ ምስላ ለአጻበጠካቱ ሻም ዐላ። ምን ሰልፍካቱ እግለ ትፈተ ሰበት ዐልካ ወላ ሰበት ረባበት እንደ ጸበጥ ዐልካ ሐረ ዲባ? ወላሂ ረባበት ዐለት ምስልና እተ ፍርቀት አዜ። በስ ዝያደ ዲብ ጊታር ዐለት አና። ያኒ ሕልምዬ በስ ጊታር እንክፈ ዘብጥ። እሊ ቱ ለዐለ፣ ያኒ ዲበ መይል ዐልኮ። ምሰለ እግልከ አዳም ሓጀት ሐቆ ፈተየ ዲበ ቱ ለገይስ ወለዕሙር ዲቡ ቱ ለትወዴከ ለወክድ ለሀ። ፈዝያደት ለረባበት ዶል ሐዝወ ለጀማዐት ዲበ ረባበት ዶል ገይሶ ለጊታር፣ ሐተ ጊታር ዐለት እግልና ወብዝሓም ሕነ ዐልነ። ፈዲበ ንትበአስ፣ ሐተ ጊታር ንትበአስ ዐልነ። ወስበት እለ በስ አነ ዲበ ጊታር ምትብሎ ወዴኮ ዝያደ። እለ ዘ ዲበ ሰውረ ዲብ ህቱቱ ወላ? አይወ፣ ዲብ ጽባሕ እንተ ሌና ቱ። ግሩም። ዲብ ሱዳን ዲባ ወክድ እቱ ለዐልከ እቱ ወክድ ሄኒ፣ መሰለን ሱዳን ርኤና ምን ገብእ፣ ብሙሲቃት ከማን ታጅረት ተ። ከዓመተን ዲቡ ሄኒ ሚ ተጃርብ ነስአከ ዲብላ ሙሲቃት፣ አለት ዲብ ሙሲቃት? ሱዳን ሐቆመ መጸኮቱ። እሊ ቀደሚሁ ቀደም መድረሰት አርት እንዴ መጽእ ሐተ ዐዝፍ ይዐልኮን ዲብ ሱዳን ወሽ ዐልኮ መረ። እምበል አናሺድ ለቤልኮካቱ ዐዝፍ ክኒ ዲቡ ጉሲ አናነ ዲብ ሱዳን። ወግራሁ ምን አልቃሂረ አቅበልኮ። ድራሰት ወክኒ ሽወየ ምኑ ምትብሉ ገአኮ ወአቅበልኮ ሱዳን ክልኤ ሰነት ገሴኮ። እለ ፈትረት ዲባ እግል እሽቃ አንበትኮ፣ ያኒ ምስል ከረ ሙክታር ወፈደሪኮ ወክኒ እንደ ገአና ዲቡ ብዙሕ እንሸገዐነ ለወክት ለሃ። የምክን ዝያደ እለ ፈትረት እላተ አነ ተረድኮ ዲብ ጊታር እግል ኢበለከ ቀድር፣ ለአኑ መጅሙዓት ዐልና፣ ስናት አድሕድና፣ አድሕድ ንፍህም ዲብ ሽቁል ወክእኒ። ምስል ሱዳንይን ከማን ሸቄኮ ብዙሕ፣ ዲብ አልቃሂረ እንደ ህሌኮ ብዙሕ ሻቃነ ምስል ፈናኒን ሱዳንይን። ወብዙሕ ተዐለምኮ ምኖም፣ ለአኑ ህቶም ማሻአላህ ያኒ ሰብ ግሩም፣ መምክን እዚ ዲባ ምህም ርእስና እግል ንምጻእ፣ ዕላቀት ዘበናይ ወናይ በዲር ኣላት ሙሲቀት ከፎ ትቀይማ ወከፎ እግል ቲበል ቀድር። መምክን እዚ እንተ ምና ዲብ ዘበናይ ሙዚቃ ዝያድ ዶር ልብካ እንተ ዓመተን እብ ክሱሳ እግል ትሽራሕ እግልና። ወላሂ፣ ለኣላት ህቱ ለበዲር ለዐለ አዜማ ለሀላ ህቱ ቱ። ለፈሪግ ለሀላ ሚ ቱ መሰለን፣ ተጠውር መጸ ዲበ ኣላት፣ እብ ናይ ቴክኒክ ልግባእ፣ ናይ ሳውንድ ውሊታት ልግባእ፣ ዲቡ ሽወይ አዳም ጠወራ። አው ከማን ናይ ሜድያ ውሊታት ልትመጻ በዲር እሊ ሓጃት እሊ ይዐላኒ። ላኪን እብ አማም ተሐዘ ዲብ ናይ ሽቁል ናይ ኣላት ወክእኒ አዳም ዳይመን ናዩ ቱ ለፈቴ። ወአነ ለኣላት ለይምክን ለናየ እፈቴ፣ ያኒ ናይና። ከረ መሰንቆ መስል፣ ሻምብቆ፣ ዋጣ፣ እሊ ቱ ዝያደ እግሌ ለስሕበኒ። መሰለን አነ ክም አልአሚን አነ አኮስቲክ ልቡሉ እግሉ እፈቴ ሞር ምና ናይ ኤሌክትሪክ እትጃህ መዓነቱ። ላኪን ለበዝሐ ጠብዓን ኤሌክትሪክ ስበት ገብአ አዜ፣ ወብዛት ኪቦርድ፣ ያኒ ኩሉ ህቱ ቱ ለደብኡ ለሀለ ኩሉ ለሙሲቀት ናይና ይምክን እግል አንቀድር። ተማም፣ መምክን ሙሲቀት ርኢና ምን ገብእ፣ ኣለት ሕፍንት ህሌት ወሙዚቀት ብርድት ህሌት። ለፈርግ ዲብ ሚ ቱ እግል ኒበል ለንቀድር ፈናን አልአሚን ሐሰብ አላ ክምሰል ሙሲቂ? ፈርግ ዲብ ቢት ቱ፣ ዲብ ህርመት ቱ። ምን አኑ ሐቆ ህርመት ሰሪዐት ገብአት ወኖስከ ተሓፍነ ገአካ። አይ ዓዝፍ ምስለ ዘመን እግል ሊጊስ ስበት ቡ። ምትብሉ እግል ኢዴት፣ ያኒ እግል ልስዔ ቱ። አጊድ እግል ልዝበጥ ቡ፣ ምስለ ቢት እግል ለዐርዩ ቡ። ፈእላተ የምክን ዝያደ ምስሉ ምትብሉ ትወድዩ ለትትሓፍኑ። ምስለ ሄኒ ካልኣይት ለህሌት የምክን ዲብ ወቀሎት ኣላት ወክእኒ ሀላ፣ ሐቆማ ለመትካሁ እብ ህዱእ ኩልከ ምስል እንደ ገአካ፣ ሐቆ ምስል ብሮበት ወደ ገአካ፣ ሐተ ፈርቀት እንደ ገአካ፣ ሐቆ ብዙሕ ሸቄከ ምስል፣ ዲመ ለፈሀም ሀለ ምስል። 10 ሰነት ለሸቀ ምስል፣ ወሐተ ሰነት ለሸቀ፣ ወ20 ሰነት ለሸቀው ምስል፣ ሐተ ኢኮኒን ኩሎም ለፍረቅ። ፈእሊ ተፋሁም እሊ የምክን ዝያዳ እንደ ትጠወር ለአዳም ንገይስ፣ ወአድሕድ እንደ ልፍም ገይስ፣ ወለሙሲቀት ከማን እንደ ትጠወር ገይስ፣ ወለግራከ ለሀለው ገበይከ ጸብጠባ። አነ ክእኒ ርእየ። መሰለን፣ እዚ ዲብ ኣላት ሙሲቃ ትርኢና ምን ገብእ ብዙሕ ምንማቱ፣ ገሌሁ ለኣላት ዲበ ምን ትብሎ ናይ ዲበ ቢት ናይ ምን ገብእ፣ ወለ ለልትቀራረብ ኣላት አው ለልትመቃረህ ኣላት አለ። ከዓመተን ዝያድ ዕላቀት ለቦም ኣላት ዲብ ኣላት ናይ ሙሲቃ ሚ ቶም እግል ኒበል እንቀድር? ዕላቀት ለቦም ማተን ይምክን ልትከፈለ ኣላት ናይ ነፍኽ ሀላ። ከረ ትራምቤት፣ ሳክስፎን እሊ፣ እሊ ኣላት ነሓስየ ልቡል የምክን እብ ዐረብ አውታር የህሌን፣ ወተሪ የህሌት፣ ያኒ ከረ ቫዮሊን፣ ከመንጀት፣ ጊታር፣ ረባበት ምስሎም እግል ትእተ ትቀድር። ዋጠ ከማን እግል ተአትየ ትቀድር። ሐተ ወተርታ፣ ላኪን እብ ኦሮት ወተር እብዳዕ ሀለ ዲበ ሐተ ኦሮት ወተር፣ ያኒ ብዙሕ ሓጃት ተአፈግር ምኑ። አዘ ዲብ ምትተን ከም እንተ ዲበ ሶትካቱ ዲበ ሚሎዲ እንተ ለተፈግሩ ለህሌካ፣ እንሰር ገለ ሓጃት እንደ ትሸጌ፣ አው ከማን ሃርሞኒ እንደ ትወደብ ሙሲቃትከ እብ ሶትከ እብ ካልእ እግል ተአፍግሮ ትቀድር። ለእብዳዕ ዲብ እሊ ልዝህር፣ ዲበ ኣላት፣ ፍንጌከ ወፍንጌለ ኣላት፣ ክእኒ ሉቀት እግል ተሀሌ በ። ወአድሕድ እግል ትፍተው ብኩም። ሐቆ አድሕድ ፈቴኩም፣ ለምንኩም ለፈግር ቱ ለእሕሳስ ዲበ ሙስተምዕ አው ዲበ ሙሻሂድ ለበጽሕ ወዝያደ ለስምዒት ምትብሉ ገብእ። ግሩም፣ ሓይሳም ወሓይሳት መተቅብለት ዕልብ ተለፎናትና 12 24 54፣ 12 24 74 እቡ እንደ ተሰልኩም እግል ፈናን አው ቄድራይ ሙሲቀት ፈናን አልአሚን ሐሰበለ ኑር እግል ትሰእሎ ቀድሮ። መሰለን ምነ ብሩድ አው ልትሐዘ ለሀለ እትሊ ወክድ እሊ ምስል ዘበነ ገይስ ለእምብሎ ሙሲቀት ዝያድ እንተ ሰበት ተጃርብ ብከ እቱ ወምስልካመ ለመሻቀይ ናይከ ልኩመ ሰበት ህሌከ መምክን ሐተ ምን ተሰማና። ብሩድ ኢኮኒን ላኪን ደሐንቱ ሐተ ክእነ ነሰማዐኩም። ግሩም። በስ መረ ብሩድ ኢኮን ለሕላይማ፣ ያኒ ሀለ ዲቡ በስ አና ምትብሉ ለቢት ምትብሉ ወድዩ ኖሺ አበርዱ፣ እኒ። ሕላየት ናይ ሰላም ወመርሐባ እግል ሻዕር ኡስታዝ ዐብደለ ቴድሮስ ታ፣ ስዊድን ምስልነ ነብር ወኖሸ ለሐንኳ። ሰላም ወመርሐባ፣ አስሙለ እግልዬ ሰላም ወመርሐባ፣ አስሙለ እግልዬ ሰላም ወመርሐባ፣ አስሙለ እግልዬ ሰላም ወመርሐባ፣ ሰላም ወመርሐባ። ልበይ እግል ሓዚኪ፣ ሓዚኪ ተዓስከረ። ኣየ እግል ሓኪም፣ እግል ሓኪም ይትአመረ። ቀባየ እግል ሓኪም፣ እግል ሓኪም ይትአመረ። ተሐለለ ምንዬ ላመ እግል የሳረ። ሻም ትጀንነኒ አስራር የሐራ፣ ሻም ትጀንነኒ አስራር የሐራ፣ ወለት ዝላምንቲ ምስል ከርስ ባሕራ፣ ወለት ዝላምንቲ ምስል ከርስ ባሕራ፣ ክልኪቱ ብል ህሌኮ ጸሊም ዕዝረው ምን ደገቢኡ ልቢ ወስተግፈራ። ተማም ፈናን ለሚና ሐሳብ አለ። እንደ ይከርያ ምስል እሊ ናይ ትግሬ ወሊ ናይ ብሌን ወሊ ናይ ትግርኛን ሙሲቃ ትትመሳሰል ሕፉን ወብሩድ ብቱ ይኮኒ። ሙምክን ብሌን ክነ ለመስል አለት ናይ ሙሲቃ ትብሉ ለትሓለ ሕላይ ክማ እግለ ቤልከ ኖስከ ዲብ ብሩድ አው እግላ ሴምዓይ ዝያድ ዲብ ዝክርያት ለልአተ ሐልየት እግል ትውድዮ ሐዜከ ምን ገብእ መምክን እብ ዝብጣት ወሬከና ተሰና አለ። እኑ እብ ኩሉ ልቃት እብ ትግርኛ ወብዓረቢ ወብትግረ ወብሌን ሰበት ተሓለ እንተ። አይወ፣ ብሌን፣ ያኒ ተቅሪበን ክለ መሓወለት ወዴኮ ብሌን ምነ ስስዒት። ለህርመት እምርት ናይ ብሌን ስስዒት አለ ዲቦ ክስክስ ጎልያ ወሶምያ ሁለ። ሴረት ወዴኮ ሐቴ ወሐቴ ቱምቱም ልቡሉ ይቃዕ ወችክችክ አቡ መሓወለት ወዴኮ ያኒ። አዳምቱ ጠብዓን ለሐክም ዲብካ ያኒ ተምና ነቶም ልትገቦሉ። በስ ከዘ መሓወለት ወዴኮ፣ ሴረት ወዴኮ፣ ሕላየት ናይ ከረን ልትብል። ወሙምክን መቅጣዕ ሰማዕከ ምን። ግሩም። ከለብኒሉ ወከረን በስልኩን ሰላማት። ከለብኒሉ ወከረን በስልኩን ሰላማት። እሺ ረኽሲክ ተርፈኩን እንቲ ኣኽሮ ይሃማት። እሺ ረኽሲክ ተርፈኩን እንቲ ኣኽሮ ይሃማት። ኩል ኣኽራሲክ የኽርግን ኣውን ከቴኩ ኣማት። ኩል ኣኽራሲክ የኽርግን ኣውን ከቴኩ ኣማት። ናወክርላት ኣኽኖግን ትኪዮግን ኩመታት። ተማም፣ ክነ ኣላት ሙሲቃ እግል ልትለመድ ፈናን ለሚና ሐሰብ አላ። ወሸባባትና እሎም አዜ ለህለው አው ዌርሰት ለልትበህሎ ለበርናምጅ ሀደፍ ናዮም ሰበቱ ዝያድ እሊ ሙሲቃት እሊ እግል ልልመዶ አው ክነ ለመስል ከእግላ ሽዕር ምስላ ለሕን ዲባ መተንስያይ እብ ግሩም እግል ለአትዎ ዲብ እለ ቀድረት ለቡ ዲብኩም መህለ ለጅህድ ናይኩም ቀደሙ ላኪን ተለፉን እግል ንትከበቱ ተለፉን ኣለና መሰለና። አሎ። አሎ። መርሐብ። ኻልድ ደርማስ። መርሐብ ኻልድ። ኻልድ ደርማስ፣ ኣይወ፣ ምን ኣስመራ። ኣህለን ኻልድ። ኣይወ፣ ከም ተይኩም? መርሐባ። ኣይወ፣ ዓም ኣልኣሚን፣ الحمد لله على السلامة. الله يسلمك يا ابني، كيف أحوالك؟ الحمد لله، أخبارك؟ الحمد لله، كيف عليك أنت؟ والله تمام، ما شاء الله، نورت. بوجودكم. سؤال، الآن سؤال؟ تفضل. تفضل، تفضل. أيوة. إن شاء الله፣ እዚ ቅሩብ ሸሪጥ፣ ያኒ፣ ምዶል ንጸበር ምኑ፣ العم الأمين ክትሳሎ ግዲ ሓዘሌኮ። ግሩም ካልድ ደርማስ። ኣይዋ። ሓምደካ ወኖሱ በልስ እግልካ፣ ላኪን ዝያድ ተርኪዝና ዲብ ሙሲቃት ሰበት ኣላ። ኣዜ ዲብ ሙባሽር ዲ ሃለ ምን በልስ እግሉ። يلا طوالي إن شاء الله. شكرا ኮሎዲ። تسلم حبيبي. መርሐባ። ለሳል ዲብካታ። ኣነ ሸሪጥ ኣዜ ሰነት፣ يمكن ቀደም ክልተ ሰነት ሲዲ፣ ኣው ሰነት ለሓልፈት ኣፍገርኮ ሲዲ ኦሮት። ኣዘ ላኪን ሲዲ እንዴ ገብእ ኣው ከማን ሸሪጥ ካምል እንዴ ገብእ፣ ክምሰል ሲንግል ወክእነ ዲቡ ሸገል ሌኮ ክለ ሕላየት፣ ኣው እንሻላ ለሰነት እንዴ ግላቀደምት ያኒ። ግሩም። ዲብ ካልኣይ እትሳል ግንተዓደ። ሀሎ? ሀሎ? ማለሽ፣ እተሰኣልና እግል ነአቅብል፣ እሎም ለመቅደረት ናይ ሙሲቀት ብርድት ኣው ክማ እግለ ቤልከ ክእነ ዓይነት ኣላት ለቀድሮ ለጅህድ ለናይኩም እሎም ሸባባት ለአዘ ለህለው እግል ውሮሱ ሚ ቱ እግል ኒበል እንቀድር፣ ወከፎ እግል ልግበእ ቡ ቱ እግል ኒበል እንቀድር? ላ፣ ለማ፣ እሎም ሸባብ ማ ቀድሮ፣ ቀድሮ ይኮኒ፣ ቀድሮ ቶም፣ ማለ ሙሲቃ ተታተ፣ ተታተ ኣስላን፣ ያኒ፣ መተዓበርቶ። በስ ሚ ቱ ብዙሕ ሕላይ ለትሐዜከ፣ ምስል እንደ ትገሴከ፣ ምስል እኒ ወርክሾፕ ግሊደው፣ ምስል ግልሽቀው፣ ወርሸት ግሊደው፣ ምስል ደሩሪ ቱ ካልስ፣ ያኒ፣ እግሎም ሰኒ ቱ፣ እግል ሽቁል በስ እንደ ይገብእ፣ ለተማሪን ናዮም እግል ሐፈላት ክእኒ እንደ ይገብእ፣ እግል ርሖም፣ ሕላይ እግል ርሕከ ተሐሊ ሰልፍ። ሰልፍ እግል ርሕከ ተሐሊ፣ እግል ትብተይ ብከ ለሕላይ ኖስከ። እግል ዝሰማዓከ ብሓቁ ተሐልዩ። ኣነ ክምሰሉ ዝሰማዓኒ። ላኪን ቁድረት ቦም እዩ፣ ኣለቦም ይኮኒ። ቁድረት ህሌት እግሎም በስ እንደ ትገሰው ህቶም እግል ርሖም ብዙሕ ሓቆ ሓለው ሃለው፣ ኣነ ምሮም ብዙሓም ኣለዉ፣ ያኒ፣ ግሩም ለለሓሉ፣ ما أعرف، يمكن። ግሩም። መሰለን፣ እዚ እንቱም ዲበ ፍንቱይ ዲበ ካርጅ ለህሌኩም፣ ዲብ ለትፈናተ ዐዶታት ትርኡ፣ ዲብ ፍርቀት እንደ ከምከምኩም፣ ወሐቴ አፍሮ ካይሮ ለትብል ከማን ዲበ ምስል ሐቴ ብኩም ከ። እለ ኣላት እሊ እግል ልትለመድ፣ አው እለ ሙሲቃት እለ ዝያድ ዲብ ኤርትርያ እግል ትትለመድ፣ ምና ብዕዳም ምን ረከብኩመ ተጃርብ ሀላ? ወለ ናይ ኤርትርያ ሙሲቃት ምስለ ናይ ብዕድ ድወል ከፎ አትመጣወርኩመ? ወላሂ፣ አወል አፍሮ ካይሮ ሽወያ ንሕተገ፣ ለአኑ እቶም ኩሎም ኤሪትሪን ኢኮኒን። አፍሮ ካይሮ ምን፣ ያኒ፣ ምን ከዘ ደውለ አፍሪቅያ ተለ ፍርቀት፣ ይምክን ክልኦት ኤሪትሪን ቶም ለህሌነ ዲባ። ብዕድ ምን ትርእዩ፣ ላኪን ዲብ ብዕድ አካናት ለህሌነ ኤሪትሪን ኩለና እንከፎ ንሸጌ፣ እንከፎ ሙሲቀትነ እግል ንጠውር፣ እንከፎ ግነትአምረ ብና ምስል ድወል ብዕድ፣ ምስል ሽዑብ ብዕደት ዲብ መህረጃናት ልግባእ ወክእኒ ሐማቅነ እግል ይብለካ ቀድር ዲብለ። እግል ምን ትብለኒ ላኪን፣ ለመቅድረት ይሀሌት ኢኮኒን፣ አዳም ሀለ ብዙሕ ከደን መቅድረት ለቡ፣ እግል ልሽቀ ለቀድር፣ ለሸጌ እውን ሀለ ከማን። በስ ብዙሕ ኢኮኒን። ያኒ መሰለን፣ አክል ደረጀት ለድወል ለብዕደት ለሸግዩ ንሕነ ግን ንሽቀ ኢቀደርናኒ። ለመናበረት ሽወየ ከብድ ዲብ ባዳ። ያኒ ሓጃት ለዝሩፍ ለለሐክመከ ዲቡ። እለ ሀሌት ሐቴ። ካልኣይት ዲብ ህቶም ምን ለሐዙ አዜ መሰለን ዲብ አክተር ዲብ ትራስቶም ለሐሳቦም ያኒ ሀለ ዲብ አላት ወጠንየ ለይለአወ ሓጀት። ሳልሳይት ወለሙሂመት ጅደን ለኢቃዓት ቱ። ንሕነ ፈትረ ሙዐየነ አዜ ግሩም ገይስ ህሌነ፣ አልሐምዱሊላህ፣ ያኒ ሀላ አዜ ኢቃዓት ለዘብጦ ብዙሓም ሀለው። ርአ ህሌኮ አነ፣ ያኒ ከዘ መረት ሳልስ ወክቼት የምክን ምምጸኮ ኤሪትርያና አዜ፣ ቀደም አዜ ላኪን አው ለሰኒን ከም ሰነት ክዳ፣ ድራም ማሺን ዲቡ ቱ ጥሉቃም ለዐልነ በአማን። ወድራም ማሺን እንተ ኢትመርሑ ንመርሐካ ቱ። አነ ክምሰሉ ርእዩ። ብትትፋሀም ሐቆ ሐዜከ፣ ላኪን ክልኦት ሰለስ ከበሮ ለዘብጦ ምን ሀለው ምስልከ፣ ህቱ ቱ ሞር፣ ያኒ፣ ምትብሉ ለሀይቦ። ለአኑ ለህርመት ናይካተ። ወዘብጥ ለሀላ ምነክ ወፊክ፣ ያኒ፣ ምንካቱ፣ ትራስካቱ፣ ዓዳትካቱ። ፈእግልከ ለልሰመዐከ እግሉ ልሰመዖ ህላ። እሊ ቱ ዝያደ ለምትብሉ ለወድዩ፣ ያኒ፣ እግለ ፈን አው እግለ ሕላይ፣ ጣዕመት ለህይቡ ዲበ ሽቁል። እለ ሰአናም ዐልነ ሕነ። አዜ ላኪን ትትረከብ ህሌት። ያኒ ብዙሓም ሸባብ ነኣይሽ አዜ ክእኒ ኢቃዓት ብዙሕ ለዘብጦ ህለው፣ ዲበ ፍረቅ ርእየ ህሌኮ ኢቃዓት እንደ ዘብጦ፣ ያኒ ድራም ማሺን እንደ ለትረሳዕ ገይስ ሀላ ሐት ሐት። ወእንሻላ ያኒ ይልምጻና ከማን ድራም ማሺን ካልእ መረት አማን እብለካቱ እተምናና። ግሩም፣ ተለፉን ብና። ሀሎ። ሀሎ፣ ሰላም ዓለይኩም። መርሐባ፣ ዓለይኩም ሰላም። ሰዒድ ብርሃን፣ አና ምን መዲነት ከረን። አህለን ሰዒድ። አህለን፣ ማሻአላህ ተባረከላህ። ዮመቴ ፈናን ዐቢ ጋሻይ እንዶ ዲኩም ጸኩሙ መረ ፈርሓኒን ሕነ ማሻአላህ። ሽኩረን። ሰኣል ህለየ ሽወያ ሙምክን። ኡስታዝ፣ አለሚን ሐሰበ ለአመስለ ለሀለ እግሉ ቅድረት በህለት ሲ እብ ብሊን ለሐሌ፣ እብ ትግረይት ለሐሌ፣ ዐረብ ለሐሌ፣ ላኪን ክማ ህቱ መቅደረቱ ብዙሕ ንትሃከ ምኑ ሕነ፣ ወላኪን ያኒ ለጽበጥናዩ ሖደ ዲብና፣ ያኒ አዜ ሸሪጥ ቱ አው አልቡም ሙምክን ምን ለህለ እሉ፣ ማ ህለ እሉ በርናምጅ ሙምክን ያኒ እግል ነአምር። ተማም፣ ስዒድ ብርሃን ምን ኮረን፣ ሽኩረን ነሐምደካ። መርሐባ። ለአዳም ኩሉ ዲባ ሸሪጥከ ግሁፍ ወህሉ ጋለካ። ሚ ቱ ሙምክን? ወላሂ ክመ ቤልኮካ ቱ ለሸሪጥ ጠብዓን ቀደም አዜ ዐሻን አዜ ምስለ ሸሪከት ናይ አፍሪካይሮ፣ ያኒ ሸክል ናይ ሸሪከት ቱ፣ ዲቡ ሸቀይናሁ ኡስታዝ አሕመድ ዑመር ሙሲቃር ኤሪትሪ መስሪ ቱ። ፈህቱ ቱ ለወዘዐዩ አይ ሓጀት ህቱ ወደ ተቅሪበን ዲበ ተውዚዕ ናይለ ሙሲቀቱ ኪኒ። እብ ሰለስ ሉቀት ቱ፣ ትግርኛ ወትግሬ ወዐረብ ሀለቱ። ህቱ ክም ፍግረት ፈግራ፣ የምክን ብዝሒነ ይበጽሓነ ዲብ ኤሪትርያ የምክን እበ ለተሐዜ እነ ይበጽሓነ ገብእ እንዲኮን፣ ከለን እቶም ቶም ለሸሪከት ስበት ገብአት፣ ምን እዴየ ወለዐል ተሽወየ፣ ያኒ ምንየ ይቀድር አነ ሐተ እግል እዴ ዲባ። ላኪን ክምሰል ለቤልኮ ነፍስ ለሱኣል አወል ስበት ገብአ እሊ፣ ለስንግል ለክልኦት እንሻአላህ ዲበን ሽወየ ንትውል እግል እዴ ቱ። ተማም፣ ሙምክን ዲባ ምትብሉነ እግል ነአቅብል። ፍንቲት እትሊ ወክድ እሊ ለትሓለ ለሀለ ሐልየትነ ምስለ ናይ ቀደም ለዐለት ጽበጥነ ሙሲቃ ቱ። ነአትመጣውሮ ዲብ ህሌነ ከፎ ተአትመጣውሮ? ሙሲቀት ግሩም ገይስ ህሌት ዲብ ኤሪትርያ። አነ ሐቴ ዐይብ ረአየት ህሌኮ ዲብ አልሓን ልግባእ ወዲብ ከሊማት ልግባእ፣ ሰኒ ቱ ሐቆ በዝሕ። መረ ሰኒ ቱ። ሐቴ ለትፋነየ ላኪን፣ አነ ቤልኮካ ተ ህታተ ኢቃዓት ተ ለምሽክለት ናይነ። ሕነ ከበሮ ብዙሕ ለዘብጥ ይሀለ ዲብና። ህለውነ ብዙሓት። ሐር ለከበሮ፣ ሐቴ ዲብ ስቱድዮ ብድራም ማሺን መሎ። እለ ምሽክለት ሐቴ። ካልኣይት፣ ዲብ ፕራይቬት፣ ኦኬ፣ መህረጃናት ዲቡ ሙምክን ሀላ ከበሮ ሀላ ኩሉ። እሊ መህረጃን ዐቢ ቱ ወመስለከ ያኒ፣ ወሸረፍ ቱ ግና። አስክ ለፈናኒን ያኒ እንደ ለሐሉ፣ ፕራይቬት ለሐሉ፣ ኮንሰርት ለሀለ እግሎም፣ እንሻላህ ዳይመን ይህለ እግሎም። ናይ ከበሮ እንደ ጸብጦም እንገይሶ ላኪን ለሙዱ እባሁ ወለተጠውር እቡ መጽኦም። ላኪን ዮም እብ ከበሮ ሸቀ ምን ገብእ፣ ፈጅር እብ ድራም ማሽን ሸቀ ምን ገብእ፣ ሳልሰ ምዕል እብ ገሌ ሸቀ ምን ገብእ፣ እቱመ ዲባ ምትብሉ ናዩ ሰኒ ገይስ ናምር ሌካ፣ ናኑ ለትፈናተ አምዕል ለትፈናተ ሽቁል ቱ ለመጽእ። ዮም ለሐልዩ አነ ፈጅር እግል እሕለዩ እግል እትገሙ ሐቴ ኢኮኒን። ለአኑ ስምዒት ናይ ሀለ እግልከ እንተ ለእሕሳስከ ኦሮት ኢኮኒን። ዮም ከፈ ትውዕል ህሌከ እንተ። ፈጅሪተን ከፈ እግል ትውዓል ቱ ኢተአምር እንተ። ፈእላተ ለሙሽክለት እንዲኮን፣ ዲብ አልሓን ግሩም አልሓን ፈግር ሀላ፣ ዲብ ቴክኒክ ግሩም ቴክኒክ ሀላ፣ ዲብ ስቱድዮ ምልአት ወክእኒ ነዲፍ ቱ መራ፣ ብዙሕ ሃርሞኒታት ለአተ ሀላ ዲበ ሙሲቀት። ልትፈደበ ያኒ ኦሮ ካይን እብ እትጃሁ ሓጀት ፍንቲት እግል ሊደ ለሐዜ ሰኒ ቱ። ሐቆ ክምሰሉ ወዴካ፣ ማዕናቱ ትሸገር ሌከ እንተ። ተፍኪር መጽአካ ህላ ገለ ሓጀት ሐዳስ እግል ቲደ ተሐዜ ሌከ። ላኪን ለሐዳስ ለትወድየ ለህሌከ እንደ መልአካህ ለፍርቀቱ ደዩ ቀደርከ ምን ገብእ። የምክን ናይ ምትብሉ ገብአነ ታጌ ለህሌኮ እቶም የምክን አው አዳም ኢልትከበቱ ንሰሩ። ለአኑ ናይ መናበረት ስበት ህቱቱ። ላኪን ክእኒ ትርአዩ እንተ። ሐቆ እግል ትጠወር ሐዜከ እንተ፣ ትጠወር፣ ርሕከ ትጠውር ህሌከ፣ ዓዳትከ ትጠውር ህሌከ፣ ወጠንከ ትጠውር ህሌከ። ኩሉ ምስል እት ሕድ ለተላሌ። ወብለ ደረጀት እላቱ፣ ዲበ መህረጃናት ለዐቢ እግል ንብጻሕ ምን ነሐዜ፣ ሙሻረከት ምስል ድወል ብዕደት እግል ንሻርክ ምን ነሐዜ፣ መህረጃናት ዐቢ ዲቡ ደዕዋት እግል ልምጽአነ ምን ነሐዜ፣ ዲብ ሙናፈሰት እግል ትእተ ምን ተሐዜ፣ እንተ ሽቁል ግሩም እንደ ወዴካ፣ እሊ ሽቁል እሊ ብዬ እንደ ቤልካ ትልእኩ። አዜ ለዘመን ክምሰሉ ገብአ። ወለብዕዳም ለህለው ዲብ አፍሪቅየ ምስልና ክምሰሉ እንደ ወደው ቶም ለሸቁ፣ እቡ ቶም ለልሐልፉነ ግና። እንዲኮን ምኖም ኢንሐምቅ ንሕነ። ግሩም፣ ዲብ ቤት መጽአነ ምን ገብእ፣ መሰለን፣ ዲባ ቤት ክማ እግለ ቤልከ፣ ምሰል አፍሪቃ መ ልጻበጥ ብዙሕ ብነ፣ ኤሪትርያ ሙሲቃ ታጅረት ተ እግል ኒበል እንቀድር። አይዋ። ዲብ ቤት መጽአነ ምን ገብእ ነ? የም አለቡ ቤት ሀለ ዲብ ዐድነ። በስ እንከፎ ቱ፣ እንከፎ ተርጅሙ እንተ፣ እንከፎ እንደ በርመጅካ ሐቴ ካይነት አካናት ትከርየ። ግሩም፣ ተለፉን ሀለ ግን አተላልዮት። ሀሎ። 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 ሀሎ፣ ሰላም ዐለይኩም። ዐለይኩም ሰላም። ሀሎ፣ ዐብዱረሕማን። መርሐብ። أهلا، عبدو من أسمرة. أهلا، أهلا السيد عبدو. كيف الحال؟ تمام. أنا أقول، الأمين، مجلس الله حزة مثلك. إلا آلة ናይ ዑድ። آلة العود እንደ ትበዴ ትበዴ ሌ። سمعني لك عبدو؟ أيوة، توما سمعك الله. فلذلك دبلي نحن لا نستخدم آلات ناي موسيقى حتى دبلا شنقروا أكاديمي لقباء ولا دب أي فنان للزر يتتري هليتني. فلذلك ميت له رسواي هلوني ولا لأهميتك فوق ميت قبل هليت. أو كلجنة النقابة ناي فنانين اند قبأو لا آلت لا كل دام لرتكز ديبا فنو قبأ بلانا. أما الأمين طبعا فنان عبيتو ووجوده دب شاشة تلفزيون إريتريا أهمية با. شكرا. وشكرا عبدو. شكرا السيد عبدو من أسمرة، نحمدك. شكرا السيد عبدو الأمين. طبعا السؤال واضح تو. ممكن ካልኣይ ቴሌፎን ይልህለና። هلو؟ ألو؟ እትሊ ወክድ እሊ ዑድ ለልትበል ዲብ በደ ገይሰ ሀላ፣ ልብል ጸንሐ ሰይድ ዓብዱ። ለዘት ናይ ብዑድ ለልዛበጥ ሐልየት ወላ ብዕድ ርኤናሁ ምን ገብእ ሐቴ እግል ልግባእ ኢቀድርኒ። ከመይ እግል ልትለመድ አው ዝያድ ተጠውር እግል አምጽእ ገብአ ምን ገብእ እንታ ክምሰል ኦሮ ዜብጣይ ሚ እግል ልግባእ ጅህድ ብቱ ትብል? ማ እትለ ምሽክለት ሚ ትመስለካ? መስአለት ናይ እሕሳስ ተ ቱ። አዳም አላት እግል ልፍተየ ቡ። ሐቆ ዑድ ኢፈታ፣ ከመንጀት እግል ልዝበጥ ሐቆ ቤላ፣ እንተ እግል ኢትጀብሩኒ። ለዑድ ብድየቱ፣ ዑድ በድሪ፣ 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 ያኒ፣ ከለ ኡስታዝ ግርማይ ሰለሙን፣ ኡስታዝ በረኸት፣ ያኒ፣ ዲብ ኸምሲናት ዘቡጥ ዐለው። ዮም ኢኮኑ ማለ፣ ያኒ። ለምሽክለት ናይ ዑድ ሚ ገብአት መስለካ? ዲ አያም ክምሰል ለቤልኮካቱ፣ ያኒ፣ ፊ ፈትረት ህሌት ናይ ጅሙድ ዐለት። ለኦርጋን ለአላት ኩለ ዲበ ዐለ። ሙበርመጅ። አዜ ሰብ ኦርጋን፣ ያኒ፣ ኢልዝዐሎ ምንዬ እንዲ ኢኮን። አይ ሓጀት ዲቡ ህሌት ለኦርጋን። ያኒ፣ እንተ በርናምጅ ወድዩ፣ አይ አለት ተሐዜ ካይን፣ አይ ሓጀት ተሐዜ ዲቡ ህሌት። አዜ ሚ ወፍር እግልከ ኦርጋን እንተ? ብዙሕ ሓጃት ወፍር እግልከ፣ ብዛት ናይ እቅትሳድይን ያኒ። እቱ ቱ ለአዳም ክምሰሉ ወድየ ለዐላ። ላኪን መደረቱ በዝሕ ምነ ሰኔቱ። ለአኑ እንከፈት ሸቂ እቡ ለአላት ለብዕላት ሐድጋከ። አይወ። ፈእዘ ፒያኖ እግል ቲደዩ ትቀድር ህቱ፣ እት ምግብ እግል ተአትዩ ትቀድር፣ እበ አስዋት ናዩ፣ እበ ለሀለቱ ያኒ ጀማል እሊ ወግርመት እግል ትትነፈዕ እቡ፣ እንከፈት ትትነፈዕ እቡ ተ ለመስአለት። ዑድ ለዘብጦ ሀለው። ለኢዘብጦ ኢኮኒን፣ ላኪን ኖሶም እግል እህትማም፣ ኖሶም እንደ እህተመው እበ ዑድ፣ እግል ልሽቀው ቦም እበ ዑድ። ሸሪጥ እግል ለፍግር ቡ ዑድ፣ ሙቃበላት ምን ገብእ ዑድ እግል ለምጽእ ቡ፣ እግል ለርኤ ቡ፣ እግል አዳም። ያኒ ለለአምር። ወለኢለአምር ህዬኒ አስለን ዑድ፣ ያኒ ይምክን ግዋሬናቶም ለዘቡጠ ለበዝሐ። ሱዳን ልግበእ፣ ከረ መስር፣ ረሪም ኢኮኒን፣ ያኒ እቅሊምየ እንተ ለህሌት ለዑድ ምስልነ፣ ያኒ ፍንጌነ ህሌት ሶማል ወክእኒ ኩሎም ዑድ ቶም ለዘብጦ እሎም፣ ያኒ ለበዝሐ። ላኪን ህቶም ክመ ቤልኮካቱ፣ ለሕላይ ናዮም እንደ ትገሰው ቱ ክእኒ ለሐልዉ። እሊ በርናምጅ እሊ ሙሂም ቱ ብልሙናሰብ ከውነክ እንደ ትገሴከ ምሰ ምሰ እግል ትሕለ ምስል ለፈናኔን ምስል እንደ ትገሰው ክእኒ ክም ህጅክ ምሽ ሀለ እግልከ እንደ ዳግመው ክእኒ ለሐሉ እቡ አለታ ዑድ እቡ ትጠወር ትቀድር። እት ምግብ እግል ተአትየ ላኪን እት ፍንጌ አላት እንደ አቴከ ዲብ አይ ሽቁል ሰኒ እግል ትድረሰ ወሰኒ እግል ትትዐለመ ብካ ወእንሻለ ያኒ አካናተ ትነሲእ ወአካናተ ትረክብ ከማን። ግሩም። ተለፉን ሀለ ግና። ሀሎ። ሀሎ። መርሐብ። ሰላሙ ዐለይኩም። ዐለይኩም ሰላም። ከፎ አምሴኩም? አህለን። ዐብዱልከሪም መሐመድ ምን አስመራ። አህለን ዐብዱልከሪም። ከፎ አምሴኩም? ተማም፣ ረቢ ልትሐመድ። ኡስታዝ አልአሚን ሐሰበላ፣ ሐምዱሊላህ ዐለ ሰላማ። አላህ ይሰልመክ ሐቢቢ። ሰናይ ትለሻሸት ርኢናከ ክድና። ሰናይኩም፣ አላህ ይኸሊክ። ከፎ አምሴኩም? ሐምዱሊላህ ብኸይር። ሐምዱሊላህ ብኸይር፣ ሐምዱሊላህ። ሐምዱሊላህ። ሱኣል ዐለ እግልየ። ተፈደል። ኦኬ፣ አልአሚን። ሱኣልየ፣ ያኒ፣ አወል ሕላየት ለአሽሀርከ እባ እና አምራ ሐዜና። ዲብ አየ፣ ያኒ፣ ማ ፊ፣ ሙምኪን ትዒድ ሊ ሱኣል? አወል ሕላየት፣ ያኒ፣ ለባ አሽሀርከ። አወል ሕላየት ለአፍገርክዋ፣ ያኒ፣ አው አይ፣ አወል ሕላየት መሰለን? ለአፍገርካ ሀላ። ወይ ለወር አሽሀርከ እባ፣ ብሉቀ ትግርኛ፣ ብሉቀ ልቤን ወበርዶ ብትግሬ። ናም፣ ናም። ግሩም ዐብደልከሪም ምን አስመራ ነሐምደከ። ለአወል ሕላየትከ ሚ ተ ልብለና? አወል ሕላየት ያኒ ምን ሻዕር ዐብደላ ቴድሮስ፣ ኡስታዝ ዐብደላ ቴድሮስ፣ ሰለስ ቀሲደት ተን። ላኪን አወል ሕላየት ሐሌኮሃ ክእኒ ቀደሜሃ ሞላት ሐሌኮ ብሌን፣ ኖሸ ከተብኮሃ፣ ኖሸ ሐሌኮሃ፣ ላኪን ሐር ቱ ምስለ ዲበ ሸሪጥ ዶል አቴት ተ ለምትብሎ ዲኮን ዲኮን ወለት ግእዝት አወል ሕላየት ክእኒ ላ ዝያዳ ጅምሁር ለረክበት ወብዙሕ አሐሌ ዐልኩ። عشان ቀላል ዐለት ለሐን ናየ መረ ከፊፍ ቱ፣ እኒ፣ ያኒ ስዑበት የአለቡኒ። ፈአየ ካነት አየ ሐፍለት ለህሌኮ ዲባና ዲመ ዲብ አሐሌ ዐልኩ። ፈየምክን ሰልፍ ሕላየቼ እግል ኢበል እቀድር ወለት ግእዝት ተ። ግሩም። እዘ መሰለን ፈናን አለሚን ኩል ዶል እንተ እብሊ ክማ እግለ ቤና እማ አለት ናይ ሙሲቀ ዲቡ ተማም ቀድር። ወኩል ዶል ሐልያትከ ርኢናሁ ምን ገብእ ከማን ዲባ ምን ትብሎ ናይ ብሩቱ ምስለ ሐልያት ለገይስቱ። ከዘ ለሰበት እንተ በዐለ ምህነት እንደ ገብአከ ሰልፍ ምስለ አለት ሰበት ትትላመቱ ወላ ከፎት ለተትመቃርሖ ለእኑ ምንከ እግል ልውረሶ ዝያድ ለተጃርብ ሰኒ ሰበቱ ምስለ ተጠውር ለህለ ናይነ ሙሲቀ። አነ በስ ዐሻን አወል ሰማዕ ብዙሕ እሰማዕ ዐልኮ በዲር፣ ለሰምዖም ለሕላይ ለብሩድ እሰማዕ ዐልኮ፣ ያኒ ለበዝሐ እለ ሐቴ ተካላይት አነ እንደ ትገሴኮ ጂታር እትለ በይኒ 2 ሰዓት 3 ሰዓት ክእኒ፣ ያኒ በዲር የምክን አዜ እሊቲ የምክን አዜ ብዙሕ ተለ ህሌኮን፣ ያኒ ክመ ሐዜኮ ምስል ሽቁል ምስል ሙናበረት ምስል ለነብሩ ለህሌኮ ነብረ ወክእኒ ያኒ ዮምየን እግል እተልሄ ክእኒ ጊታር እግል እዝበጥ ኢቀድርኒ የምክን፣ ላኪን ዶል እትገሰ እትገሰ፣ ያኒ ሰዓት 2 ሰዓት ክእኒ እትገሰ ህሌኮ አዜ። በዲር ላኪን ብዙሕ እትገሰ ዐልኮ፣ 4 5 ሰዓት እንደ ትገሴኮ እሸጌ ያኒ ጊታር በይኒ። ግሩም። እሎም ናይ ዮም ፈናኒና ዓስፊን ለህለው ናይ ሙሲቀት ዝያድ ዲብ እሊ በርናምጅ ለአውትል ብሩድ ሙሲቀት እግል ለአተርግዞ ምግል ልውዶቦም አው ምግል ቲበሎም ተሐዜ? እግል ልስምዖ ቦም በስ ወእግል ልስዖ ቦም። ያኒ አመል እግል ልብተኮ አለቦምኒ ወእግል ቀደም እግል ልሕሰቦ ቦም። ለአኑ ሙሲቀት ሐቆ ሸቄካህ እንተ ምራየት ናይ ዐድከ እንተ አወል ሓጀት ወናይ ሸዐብከ እንተ። መዓፈይ እንተ እግል አዳም ብዕድ ወእግል ሙጅተመዓት ብዕደት ወእግል ድወል። እግል ትሽቀ ሐዜካ ሰኒ ሽቀዩ። ሰኒ እንደ ሸቀይከ፣ ሰኒ እንደ ለቱራስ፣ ምነ ቱራስ እግል ትትበገስ ብከ፣ አወል ምነ ዓዳትከ። ወብዛት እንሰር ሐቆ ህሌከ ዲብ ዐድከ። ንሕነ ከደን ህሌን። የምክን ምኒነ ለሐይሶ ህለው፣ ምኒነ ዝያደ ካብ ለአምሮ ህለው፣ እትለ ዐድ ህለው። አነ እግሎም ቱ ለትፋነ፣ ያኒ አክተር እንደ ትገሰው፣ ዐፍወን፣ እግል ልሽቀው ቦም ህቶም። እንደ ሸቀው ዓዳት እግል ልምጽኦ ቀድሮ፣ ምን ዐባይ ለኢለአሙሩ ሓጃት ሙምክን እንደ አከበው ኖሶም ለሐዱሱ፣ ያኒ ምን ኢለ ዲቡ ሐዲስ ምን አተ ዲቡ ከፎ ንጠውሩ እንደ ቤለው እግል ለጠውሩ ቦም። እበ አላት ናይና፣ እበ ናይ ዐድና፣ እምበል ጊታራት ወክና፣ እዚ ጊታራትመ ምን ገብእ አኮስቲክ ጊታር ልብል እሊ ሀዋኢ ውሊታት ክምሰል ቦክስ ጊታር፣ ዑድ፣ ክምሰል ሑነ ለቤለዮ ቀደም ሽወየ፣ ከመንጀት ክእኒ ለመስል፣ ያኒ እምበል አላት ከህረባየ እንደ አቴካ ለጥዕም የምክን። ሐቆ ምስል ወዴካህን ኩለን ሽቁል ኦሮት እግል ተፍግር ምነን ቀድር፣ ያኒ እሊ ቱ ለለዘት ለለመጽእ ዲበ ሕላይ። ወህርመት ምን ገብእ ወዲበ ከበሮ ምን ገብእ የኒ ብዙሕ ሀላ፣ ያኒ ምን ሴረት ተአስተብደ እስክ ለስስዒት ብሩድ እግል ቲዴ ትቀድር ኖስካቱ ለትወጅሁ። ለህግያከን ከፈት ከርየ ዲበ ለሐን ቱ፣ አተላላይ ናይለ ህግያ ዲበ ለሐን ምስለ ክርየት። ወእሊ ጅሁድ ለትሐዝዮም ወቀድሩ፣ ያኒ ልትቀደር ለኢኮኒ፣ እሊ አዳም ብዙሕ ተቀድሩ ቱ። በስ ይምክን ጅሁድ ብዙሕ ዲብ ሕላይ ሰሪዕ ገብአ ገብእ። አዳም ዐሻን ረቅስ ለመድነ ሕነ ወክእኒ፣ ያኒ ሽወየ ሕፉናም ሕነ ከም ሸዐብ ሕነ። ላኪን ኢልሰአን ሐቆ ፈተሽነ ሰኒ፣ ያኒ አዳም ኩሉ ለፈናኒን ለሀለው እንሰር ሐተ ክልኤ ሰለስ ኢልሰአኑ እግሎም፣ ኢልሰአን እግሎም ብሩድ ሕላይ። ዲብ ደንጎባ እሎም ሸባባት እዚ ለሀለው፣ እግል ተሓልፈ ዲቦም ለትሐዜ ርሳለት ህሌት ምን ግቢእ እብ ክሱስ ሙሲቃት ዲባ እግል ንትዓደ። ለመ ወክድነ ዲብ ተምም ትመጽእ ለለ። ወላሂ አነ አብሽርኩም እብሎም ወረቢ ልስዴኩም። በስ አትመነ እኑ ቶም ያኒ ለሽቅሎም እግል ቀደም ያኒ ሐቆ 20 ሰነት ሐቆ 15 ሰነት ሚ እግል ንግባእ ብነ እንደ ቤለው እግል ልሕሰቦ ለቦም። ንሕነ የምክን ክምሰሉ ኢሐሰብነ ምን ገብእ ምኒነ እንደ ሔሰው ህቶም እግል ልፈክሮ ለትፋነዮም ወእግል ልድረሶ ሙሲቀት ለትፋነዮም። ለአኑ ዘመን ናይ ድራሰት ቱ አዜ ኖተት እግል ልድረሶ እለ ትፋነዮም። ወእሊ ከበሮታት ናይነ ኩሉ ዲብ ዐድነ ለህለ ህርመት እግሉ ዝያደ ዲቡ እንደ ተከሮ ዲቡ፣ እግሉ እግል ልጠውሮ እለ ትፋነዮም አነ ወበስ ያኒ ማ ፊ አክተር ምን ክደ። ሹክረን። ሕናማ ለፊናካ አወል እንሻላ ዲብ አካነ ገብእ ወእንቱማ እሎም ፍንቲት ዲብ አለት ሙሲቃ ናሽጣም ለህሌኩም ለአለት ናይለ ሙሲቃ ዝያድ እግል ልጠወር ጅሁድኩም ዲበ ሸባባት እግል ልትረድ ብዲቡ ለእኑ ለመውርሰት እንቱም ቱ ወለዌርሰት ህዬ ለፊና ሓለፍካ እቶም ከሌካ። እባ ለሀብከናቱ ወክድ ወእባ ለሀብከናቱ ተውዴሕ እብ ስም ኩሎም መተቅብለት እግል ሐምደከ እፈቴ። ወእንሻላ ዲባ መጽእ ለሀለ አውካድ ህዬ እብ ለጠወረ አሽቃል አው እብ ለገረመት ገበይ ምስል ዋርስ ወውሩስ ከፍ እንደ በነ ህዬ ዝያድ ተውዴሕ ተህይበና። ከሐይሳም ወሐይሳት መተቅብለት በርናምጅ ቴራብ እግል ዮመቴ እብ ክሱስ አለት ሙሲቃ ወተጃርቡ ዲብ አለት ሙሲቃ ምስል ፈናን፣ ክምሰሉመ ሔልያይ፣ ላሒን ወበዐል መቅደረት አላት ሙሲቀት ፈናን አልአሚን ሐሰበላ ኖር ለወዴናሃ መቃበለት እትለ ታመት ህሌት። ወእብል ህኒ ናይ ዮም በርናምጅ ቴራብማ እትለ እንደ አትመምና እግል ንሳራሕ ምንኩም ቱ። ፊዮሪና። ጽብቕቲ ሕብሪ፣ ምልክት ፍቕሪ፣ ጽባሕ እንፈሪ። ፊዮሪና። ፊዮሪና። ምቁራት ዜማታት። ፊዮሪና። ጣዕሞ። ፊዮሪና። ኣር። ፊዮሪና። ብልሳና። ፊዮሪና። ጋሻ ፊዮሪና። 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 ካብ ተነቡ። ፊዮሪና። ድራማ። ፊዮሪና። ኣብ ጥዕናና፣ ማሕበራዊ ህይወትና፣ ስነ ምግባርና፣ ክብርታትና፣ ሃገራውነትና፣ ትምህርትና፣ ፊዮሪና ኣላ ምሳና። ፊዮሪና። ወትሩ ሰንበት ንግሆ ሰዓት 9፣ ሓሙስ ምሸት ሰዓት 7 ኣብ ኤሪ ቲቪ።